हाय गाइस नमस्ते जय जगन्नाथ ମୁଁ ଆଶା କରୁଛି ଆପଣମାନେ ଭଲ ଥିବେ ସମସ୍ତେ। ତ ଆଜି ଆମେ ଯାଉଛୁ କେକ୍ ଅର୍ଡର ଦେବା ପାଇଁ ମୋମୋସ୍ କି ହାय ଗାଇସ୍ ଏବେ ଆମେ ଅଛୁ ଗାନ୍ଧୀ ଛକଠି ଦିଦିକି କେକ୍ ଆଣିବୁ ବୋଲି ଯାଉଛୁ ମାମା ସାଙ୍ଗରେ ଆମେ ଯାଉଛୁ ସମସ୍ତେ କେକ୍ ଆଣିବା ପାଇଁ। ଦେଖନ୍ତୁ କେତେ ଜୋରେ ଖରା ହେଉଛି। ଆମେ କେକ୍ ଦୋକାନ ପାଖକୁ ଆସିଲୁଣି। ଦେଖନ୍ତୁ କେତେ ଜୋରେ ଖରା ହେଉଛି, ପୁରା ବାଲୁଙ୍ଗା ତାକୁଛି। ସେଇଠି ଆସିଗଲା ମୋ ମିସ୍। ଏବେ ଆମେ ଯାଉଛୁ ସେଥିରେ କେକ୍ ଅର୍ଡର ଦେବା ପାଇଁ। ତ ଚାଲନ୍ତୁ ଯିବା। ସାଙ୍ଗମାନେ ଏବେ ଆମେ ଯାଉଛୁ ମିଠା କିଣିବାକୁ। ମୋର ଫେଭରାଇଟ୍ ମିଠା ହେଉଛି ରସଗୋଲା। ଆପଣଙ୍କୁ କ'ଣ ଭଲ କମେଣ୍ଟ ଡିସ୍କ୍ରିପ୍ସନରେ ନିଶ୍ଚୟ ବତେଇବେ। ଏବେ ଆମେ ମିଠା ଦୋକାନକୁ ଯାଉଛୁ। ଏବେ ଆମେ ପହଞ୍ଚିଗଲୁଣି ମିଠା ଦୋକାନରେ। ସାଙ୍ଗମାନେ ଚାଲନ୍ତୁ ମିଠା ଦୋକାନ। तो देखते पहुँच आइसक्रीम पार्लर में। खरा बड़े समस्त आइसक्रीम ही भल लगे। देखो ये लस्सी तैयारी देखो भितर केते सारा आइसक्रीम अच्छी यम्मी। आम ये तीनटा चूज कर मामार आईटा मोर। मामा ये पेमेंट कर आइसक्रीम किणी सारे। देखु आज्ञा केते ठंडा और स्नैक्स अच्छी। जिते बालुंगा आसवे गांधी छक दुकान को निश्चय सांग मैंने देखते एत खरार आम मार्केटिंग कहले कारण आज